መርሐበ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ። አዜ ክመ ልሙድ ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከሰልፍ እበ ዐባይ አርእሱ እግል ነአንብት። ርኢስ ኢሳያስ አፈወርቂ ምስል ወካይል ሸዐብ አቅሊም አምሐረ ሀድገ። ፈርዕ ውዛረት ሐርስ አቅሊም ዐንሰበ እት በራምጃት ዐማር ሸቀ ህሌት። ሓለት ደርብ በሪክ ወዐዲ ኳለ ሰኔት ሓለት ክምሰላ ልትሸርሐ። እብ ቀድየት ሶርያ ለትነዘመ ልቃእ ዮም እት ጀኔቫ ትከሰተ። ቻይና እት ንዛም ተጃረት እድንያ ሰናይ እግል ልግበእ ትጠልብ ህሌት። ቅብለት ወግብለት ኮርያ ናይ ሕበር መክተብ ዲፕሎማስየት ከስተያ። ምነ አርእስ አክባር፣ አክባር እብ ርሒቡ። ርኢስ ኢሳያስ አፈወርቂ እብ በዐል ንሳል ምጅልስ አሰይዳ ወርቅስሙ ማሞ ለአትመረሐው ወካይል ሸዐብ አቅሊም አምሐረ ናይ ፈደራልየት ዲሞቅራጥየት ጀምሁርየት ኢትዮጵያ ዮም 14 ሴፕተምበር ምን ገጽ ፈጅር ዲብ ዐዲ ሃሎ እንደ ትከበተ ህድገ ምስሎም። እተ ልቃእ ሀደፍ ዝያረቶም ሸዐብ እቅሊም አምሐረ ፍንጌ ክልኤ ለደውለት እበ ትከለቀ ሰላም ፈርሐቶም ምን ቅሩብ እግል ልሽርሖ ክምሰልቶም እንደ ሐበረው፣ ለወካይል ክልኢቶም ለሜርሐት እግል እሊ ሰእየት ለተህይብ ሰላም ዲብ ፍሬ እግል ለአብጽሖ እተ ክምሰልሁመ እብ መዓወነት እቅትሳድ ወመትቀዳም እግል ረሹደ ለቦም ቱ ምራድ እንደ ሸርሐው፣ ብጽሐት ለህሌት ደረጀት ምን ድወልነ ወእቅሊምነ እብ ደረጀት ዐለምመ ስም ኤረትርየ ወኢትዮጵያ ለወቅል ክምሰልቱ አብርሀው። ጊመት ጽልመት እንደ ትገልጸጸት 20 ሰነት ምን ሕድ ራይም ለጸንሐ ሽዑብ እብ ሐዲስ ግውርነቱ ወሕውትነቱ ዲብ ቃብለት ህሌት እንደ ቤለው ለወካይል፣ እለ ፍቲ እለ ክመ ህሌተ እት አጅያል ሐዲስ እግል ትሕለፍ እበ ትወቀለት እግል ተአተላሌ ዶሮም እግል ለዓቡ ክምሰልቶም እንደ ሐበረው፣ ሸዐብ ወሕኩመት ኢትዮጵያ ኤረትርያ ዲብ መደት ለስድት እግል ሸዐብ ኢትዮጵያ እብ ዓመት ለወደያ ሰዳየት እበ ሐምዴሆም ቀደመው። ርኢስ ኢሳያስ እብ ጀህቱ፣ ሜርሐት ክልኤ ለደውለት ምራድ ሸዐብ ለአትመመው እንደ ቤለ፣ እንቡት ለህለ ዳይ ሰኒ ምንመ ገብእ፣ አስክ ደንጎባ እግል ልትበጻሕ ሰበት ቡ፣ ላኪን፣ እብ ደባይሲሞ ቡሬ ወሰርሐ ዘላምበሳ እንቡት ለህለ ከሲት ኤረትርያ ወኢትዮጵያ ለለሓብር ኸጥ መዋሰላት ምድር ከሲት መረብ ኦም ሓጀር ወሕሞራ እግል ልትለዩ ክምሰልቱ እንደ አከደ፣ እበ ለወደው ዝያረት እብ ስም ሸዐብ ኤረትርያ ሐመደ። በዐል ንሳል መጅልስ እቅሊም አምሐረ አሰይዳ ወርቅስሙ ማሞ እግል ኤሪና እተ ሀበተ ሐብሬ፣ ሞለት ተእሪክ ወደም ለቡ ሽዑብ ኢትዮጵያ ወኤረትርያ መደት 20 ሰነት እበ ሳደፈ ሐርብ ለከስረው አብካት ክምሰል በዲሩ ለበልስ ቴለል ሐዲስ ሰበት መጽአ፣ ፈርሐተ ሐቆ ሸርሐት እብ ጀው፣ አርድ፣ በሐር ወእትሳላት እንቡት ለህለ ልቃኣት እንደ ደቀበት ተ መጽእ ወክድ፣ ክልኤ ለደውለት መሐልክ ሰት ረአስ ማል እግል ትግበእ እንቡት ለህለ ዕላቃት እቅትሳድ እግል ልደቀብ ክምሰል ዋጅብ አፍሀመት። ዲባ ልቃእ ለሻረከው ወካይል ሸዐብ እቅሊም አምሐረ፣ ዲብ ደንጎበ እግል ርኢስ ኢሳያስ አፈወርቂ ወጌምያይ ርኢስ አሰይድ የማነ ገብረአብ ሀድያት ሀበው። ምን ዮም 13 አስክ 16 ሴፕተምበር ዲብ ኤረትርያ ዝያረት እግል ሊዴ ለመጽአ ወፍድ ወካይል ሽዑብ እቅሊም አምሐረ፣ ሜርሐት ድያናት፣ ወካይል ሸባባት ወአንሳት ወእተ ክምሰልሁመ ቱጃር ወብዕዳም ከምክም። ፈርዕ ውዛረት ሐርስ እቅሊም ዐንሰበ ለኤተነዩ ናይ ሐምስ ሰነት ስትራቴጅየት በራምጃት ዐማር እግል ልትዐወት ወአተላላዩ እግል ለአድምን ከድም ክምሰል ሀላ ሸርሐ። ለምን ሰነት 2018 እስክ 2023 ለትትመደድ ስትራቴጅየት ምን ሐርስ ለልትረከብ እተ እብ ዓመት እክል፣ ክርጡጥ፣ ናይ ዜት አዝራት ወሐምለ ወፈዋክህ እብ ፍንቲት እንደ ዜዳ፣ ደማነት ነብረ እግል ትትአከድ ለአማማ ክምሰልቱ ዲባ ፈርዕ መስኡለት ዐማር ብቅል አሰይዳ ክብረ ገብረ መስቀል እግል ኤሪና እተ ሀበተ ሐብሬ ዋደሐት። ለበርናምጅ ዲብ አከዶት ደማነት ነብረ እንዴ ኢልትኬለብ፣ ሙነት ካፍየት እብ ደረጀት ዓይላት እግል ትትአከድ ለአማማቱ እንዴ ትቤ አሰይደ ክብረ፣ ሐረስቶት መጥመጦርለ እክል ወቅርጡጥ አዝረአት ዜድመ እግል ለዐምሮ እንዴ አትፋቀደት፣ ባዶለት ዘርእ ዲብ ረሸዶት ጽበጥ ትርበት ወአፍረዮት ምህም ክምሰልቱ አብርሀት። እብ አሳስላ ስትራቴጅየት ዮም ዓመት ለቀደም እላ ዝያድ 90 ምን ምእት ለዐለ እክል ለልትዘረእ እርድ ዲብ 80 ምን ምእት እንዴ ትከረ፣ 10 ምን ምእት ቅርጡጥ ለተርፈ 10 ምን ምእት ህዬ አዝረአት ዜድ ወዐመሮት ለልብል ክምሰል ሸቅብ ቡ እንዴ ሐበረት አሰይደ ክብረ፣ ዲባ ተልየ ሐምስ ሰነት እክል ዲብ 50 ምን ምእት እንደ ትከረ፣ ዲብ 25 ምን ምእት አዝረአት ዜድ ወ25 ምን ምእት ቅርጡጥ እግል ልግባእ በርናምጅ ጽቡጥ ክምሰል ሀለ አፍሀመት። ዮም ዓመት ዲብ ስዕ ምዴርያት ሐድ 51 አልፍ ሄክታር እክል፣ 878 ሄክታር ቅርጡጥ፣ 2135 ህዬ አዝረአት ዜድ ዝሩእ ክምሰል ሀለ እንደ ሐበረት፣ ምነ እግል ልትዐመር ለትኤተነ 58,800 ሄክታር ለ92 ምን ምእት ክምሰል ተሐረሰ ሐበረት። ሐረስቶት ዲብ በህበው ረአይ፣ መብዝሑ ዘርእ ዲብ ደረጀት ሰኔት ባጽሕ ክምሰል ሀለ እንደ ሸርሐት፣ እተዮም እስክ ልትአከብ እግል ልክደሞ ክምሰልቶም አፍሀመው። ዲብ ከረም ዮም ዓመት እብ ብቆት በረድ ወውሒዝ ዲብ ምዴርየት ሐልሐል፣ ዐድ ተከሌዛን፣ ዔላ በርዕድ፣ ሀበሮ ወገለብ ዲብ 333 ሄክታር ዘርእ ደማር ክምሰል ጀሬት ተቃሪር ፈርዕ ውዛረት አቅሊም ናይ ሐርስ ዐንሰባ ለሐብር። ዲብ አቅሊም ምግብ ምዴርየት በሪክ እተ ክምሰልሁመ፣ ዲብ አቅሊም ግብለት ምዴርየት ዐዲ ኳላ ለሀለ አዝረአት ዲብ ሓለት ሰኔት ክምሰል ሀለ መስኡሊን መክተብ ውዛረት ሐርስ ዲብ በ ምዴርየት ሐበረው። መስኡል መክተብ ሐርስ ዲብ ምዴርየት በሪክ ሻብ ማጆር መንግስትአብ፣ ዲብ ዮም 13 ሴፕተምበር እግል ኤሪና ተሀበዩ ሐብሬ፣ ለዐበ ክፋል ናይለ አዝረአት ሽዒር ሽንራይ ክምሰልቱ ወሰእየት ለተህይብ ደረጀት ባጽሕ ክምሰላ እንደ ዘክራ፣ ማሼላ፣ ዕፉን፣ ዳጉስ፣ ጣፍ ወቀርጡጥመ እት ደረጀት ሸዌት ክምሰል ባጽሐ አፍሀመ። ውዛረት ሐርስ እግል ሐረስቶት ዐዲ ቆንጺ ለህበቱ ክራውክ ለልትበህል ዘርእ ሽንራይ ወጂብ ዲብ ሓለት ሰኔት ክምሰል ሀለ እንደ ሸርሐ ሻብ ማጆር፣ ዲብ ሒን ሐጋይ ለገብአ መዳሊት ወጎማት ሰብ ምህነት ዶር ሰኒ ክምሰል አግዳ ወዲባ መጽእ ወክድ ዝያድ እግል ልተላለ ትፋነ። ሙዲርለ ምዴርየት አሰይድ ተስፉ ፍስሐጽዮን እብ ጀህቱ፣ ናይ ዮም ዓመት ከረም ቅዝር ጅህድ ሐረስቶት እንደ ትወሰከየ፣ ዲብ ሓለት ሰኔት ወደረጀት ዐባይ ለሀለ እክል ወብዕድ ጅንስ ዘርእ እስክ ለእቴ ሐረስቶት መታብዐቶም ወጅህዶም እግል ለአተላሉ አትፋቀደ። እሊ ክእነ ዲብ እንቱ፣ ዮም ዓመት እበ ዘልመት ዝላም ካፍየት ሓለት ዘርእ ምዴርየት ዐዲ ኳላ ዲብ ደረጀት ሰኔት ክምሰል ሀለ መስኡል መክተብ ውዛረት ሐርስ አሰይድ ንጉሰ ወልደሚካኤል አፍሀመ። ዲበ ምዴርየት ዲብ 21 አልፍ ሄክታር ጣፍ፣ ሽዒር፣ ዳጉስ፣ ዕፉን፣ ሽንራይ፣ ማሼለ ወዝረት ዜድ እንደ ዘርአ፣ ዲብ ደረጀት ወሊድ ክምሰል ባጽሐ እንደ ሸርሐ አሰይድ ንጉሴ፣ ዲብ ሰነት 2017 እበ ዐለት ዝላም ካሽፈት እተይ ክመ ልትሐዘ ሰበት ይዐለ። ሕኩመት እሊ እንደ ፈሀመት፣ እግል 1950 ሐረስቶት እግል ዘርእ 1.5 ሚልዮን ናቅፋ ሰዳየት ክምሰል ሀበት እንደ ሐበረ በዐል መቅደረት ዐማር አብቃል ሻብ ኪዳነ ለአኬ እብ ጀህቱ፣ እት መዳሊት ቀደም ከረም ዲብ ሐረስቶት ለገብአት ፋዝዐት ዶር ዐቢ ክምሰል ዐለ እሉ እንደ ሐበረ፣ ምነ እግል ልትሐረስ ለትሰተተ እርድ 98 ምን ምእት ክምሰል ተሐረሰት አመረ። ዮም ዓመት ዝያድ 500 ሚሊ ሜትር ዝላም ሰበት ዘልመት፣ ክሉ ከዛናት ወአሽራም ማይ ካፊ ክምሰል ጻብጠ እንደ ሐበረ ሻብ ኪዳኔ፣ እብ መምርሕ ውዛረት ሐርስ ናይ ሐጋይ ዕፉን እንደ ትናቀለ ክም ነድድ ሰበት ገብአ፣ ባርኖስ ዐለይተ ሐን መራቀበት ክምሰል አተ ሸርሐ። ሐረስቶት እብ ጀህቶም እተዮም እስክ ለእቴ ጅህዶም ክምሰል ለአተላሉ እንደ አከደው፣ ሰዳየት ወመዓወነት ውዛረት ሐርስ እግል ኢትትፈንተዮም ትፋነው። ዲብ ምዴርየት ገልዓሎ ሐረስቶት እዳረት ደዋይሕ ቡየ መጥመጦርለ ሐረስቶት በህለት ሐርስ ንዙም እብ መቅደረት ሕድድት ለዐምሩ ለህለው ሐምለ ወፈዋክህ ለተትናይት ፍገሪት ረክቦ ምኑ ክምሰል ህለው እግል ኤሪና ተሀበው ሐብሬ ሸርሐው። እሎም ዲብ ድራውሊ ለትትበህል መንጠቀት ለነብሮ ሐረስቶት፣ ዲብ ድዋሮም ለሀላ ሰነት እብ ግዲዳ ለዘረ መሓዝ ዐማር ጀራዲን እግል ሰርግሎ ክምሰል ለአትናይቶም እንደ ሸርሐው፣ እብ ሐምለ ወፈዋክህ ለአንበተው ዐማር ጀራዲን እትሊ ወክድ እሊ በናና፣ ፓፓዮ ወአራንሺ ውሱካም እቱ ክምሰል ህለው አብርሀው። ወራታት ዐማር ጀራዲን ዲብ መናበረቶም መርህዮ ክምሰል ሀበዮም እንደ ሐበረው ህዬ፣ ጎማት ሰብ ምህነት ወእዳዋ እግል ልርከቦ ወፈርያቶም ዲብ ዐዳጋ እግል ልክረው እተ ወዱ ጸገም መሕገዝ መዋሰላት አግደ መታክል ጋብእ እቶም ክምሰል ሀለ አፍሀመው። መስኡል መክተብ ሐርስ ዲበ ምዴርየት አሰይድ ዩስፍ ሕሴን እብ ጀህቱ፣ ለቀደም ስኒን ሑድ እግል ጀርቤ እብ ሐምሌ ለአንበተ ወራታት፣ እትሊ ወክድ እሊ ዲብ ፈዋክህ ምን ተዐዳ ተቅይር ዐቢ ክምሰልቱ እንደ ሐበረ፣ ቀድየት መዋሰላት ሐል እግል ልግበእ እግለ አትፋቀደ። እት እዳረት ደዋይሕ ቡየ እብ ሐርስ ወርዕዮ ለነብሮ 5000 ስካን ህለው። ሓይሳም ሙተቅብለትና ለእስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴክም ቱ። ምን አክባር ካርጅ ሱርያ፣ ሙነዘመት ምጅልስ ቅራን ቀድየት ሱርያ እበ ከስስ ለነዘመቱ ልቃእ ዮም 24 ሴፕተምበር ዲብ መዲነት ጄኔቫ ትከሰተ። አግደ ህደፍ ናይ እሊ፣ አምሪካ፣ ብሪጣንያ፣ ፈረንሳ፣ ጀርመን፣ ስዑድያ፣ እርዱን ወምስር ሻርከ እቱ ለህለያ ልቃእ፣ ዲብ ሶርያ እግል ልትሰተት አምም ለህለ ደስቱር ለትታበዕ ለጅነት እግል ትትአሰስ ክምሰልቱ ትሸርሐ። እምበል እሊ፣ እትሊ ልቃእ ሻርክ ለህለ ውቁል ወኪል ሙነዘመት ምጅልስ ቅራን ዲብ ቀድየት ሱርያ ስቴፋን ዴሚስቱራ፣ ተቅሪሩ እትለ ሳምን ምስል ሰብ ምግብ ሰላም ሱርያ ላተን ሩስያ፣ ትርክ ወኢራን ለወድዩ ልቃእ እግል ልቀድም መስኢት ህላ። ለውቁል ወኪል ሙነዘመት ምጅልስ ቅራን ዲባ ምስለ ሰለስ ለደውለት ለወድዩ ልቃእ እብ ሰበትላ ትባጽሓ መፋሀማት እስክ እላ ለሀበያ ሐብር አለቡ። ቀደም እላ ሰለስ ለደውለት ዲብ ኢራን ዲባ ወደያሁ ልቃእ ዲብ ውፋቅ እግል ልትባጻሕ ክምሰል ኢትቀደረ ህዬ ተቃሪር ለሐብር። ሳብዓይ ሖሉ ድውር ለህለ መሻክል ሶርያ እብ ሰላም እግል ልስከብ ቀደም እላ ለገብአ እድንያይ ወናይ መንጠቀት ልቃኣት ፍገሪት ኢትረከበ ምኑ። መተእታታይ ካርጅ ለመሻክል ኬልሙ ክምሰል ሀለ ለባካት ምን ቅሩብ ለደሉ መሐልሊን ሸርሐው። ቻይና ዲብ ሐድር ናይ እድንያይ ንዛም ትጃረት አሰናይ አሳስ እግል ልግባእ ክምሰል ለትሐዜ ሻርሐት ህሌት። ወዚር ካርጅየት ቻይና ዋንግ ዩ ዮም 14 ሴፕተምበር ዲብ ሀበዩ ሸረሕ፣ ለንዛም እብ ሑዳም ጀህት ገይስ ሰበት ሀለ፣ ብዝሓት ድወል ዲብ ልሸነከ ዲብ ብቆት እግል ልትከረያ ክምሰል ቀድረ ሐዘረ። ለብቆት እግል ትትሀወን፣ ዲብ ንዛም ተጃረት እብ ዓመት፣ እድንያይት ሙነዘመት ትጃረት ህዬ ፍንቲት፣ ተቅይር አሳስ እግል ልግባእ ወቅት ለጠልቡ ክምሰልቱ ወዚር ዋንግ ዩ ትላከ። አምሪካ ዲብ ተረብ ብዳዓት ድወል ሐቆለ ወዴተ ወሱክ ዐቢ፣ ለድወል ዲብ እድንያይት ሙነዘመት ትጃረት ሻክየ ክምሰል ጸንሐ ልትአመር። ለሙነዘመት እዳረት ርኢስ ትራምፕ ልተብዖ ለህላ ዐገል ተጃረት ሐቆ ትቃወመት፣ ምስል አምሪካ ክምሰል ኢትፋሀመት ተቃሪር ለሐብር። እብሊ ለትቀጸበ ርኢስ ትራምፕ ዐዱ ዕድውየት ምነ ሙነዘመት እግል ትስሐብ ክምሰል ቀድር ዲብ ሐልፋ ወቅት ቅሩብ ሕዙር ህላ። ናይ አክር ከበር ክለለ ኮርያ። ቅብለት ወግብለት ኮርያ እንቡታቱ ለህለያ ወራታት ዲፕሎማስየት እግል ልትደቀብ ወለወዳሁ ልቃእ እሰርገሎት ወአትመቃርሖት ለሸቄ መክተብ ሕበር ዮም 14 ሴፕተምበር ከስተያ። ለዲብ ሕዱድ፣ በለት ሕዱድ ክልኤ ለደውለት ዲብ እንክር ቅብለት ኮርያ እተ ህሌት መዲነት ኬሶንግ ለትከሰተ መክተብ ሕበር፣ ሐቆ ካቲማ ካልኣይ ሐርብ ዐለም ለትከሰተ ናይ ሰልፍ ክምሰልቱ ተአመረ። ምስል መትከሰት ለመክተብ ቀደም እለ፣ እብ ተለፉን ወፋክስ ገብእ ለጸንሐ ልቃኣት ሀይአት ክልኤ ለደውለት፣ ክል ሳምን እበ ገብእ ልቃእ ወመፋሀማት ክምሰል በደላ ተሐበረ። እብ መናሰበት መትከሰት ለመክተብ ዲባ ገብአ ዒድ፣ ወዚር እትሓድ ግብለት ኮርያ ዲባ አስመዐ ከሊመት፣ ለመክተብ አሳስ መትቀዳም ሕበር ክልኤ ለኮርያ ክምሰል ገብእ ዳምን ክምሰልቱ ሸርሐ። ዲባ እብ ናይብ ውዛራእ እትሓድ ክልኤ ለኮርያ ለልትመረሕ መክተብ፣ ምን ክልኤ ለጀህት አንፋር ሳብታም ክምሰልቡ ልትሸረሕ እት ህላ፣ እት መትበዳል ሐብሬ ክልኤ ለደውለት ሕበር ዲባ ተምትም ንቃጥ እግል ልህደግ ወልቃእ ሸዓብ ምስል ሸዓብ ዲብ ሰርገሎት ክምሰል ከድም ትሸርሐ። ቅብለት ወግብለት ኩርያ፣ እሊ መክተብ ሕበር ክምሰል ከስተያ ልትሸረሕ ለህላ፣ ሜርሐት ክልኤ ለደውለት ዲባ ትመጽእ ሳምን ዲብ መዲነት ፒዮንግያንግ ቅብለት ኩርያ ሳልሳይ ልቃእ ዱቅሪ እግል ልግባእ መዳላይ እተ ገብእ እተ ህላ ኢነት ቱ። ከገድም ሓይሳም ሙተቀብለትነ መታበዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲብ ልታም ሀለ። እብ እንክርነ ደሐን መየው፣ አዜ እተ ብዕድ ታርፍነ ለበርናምጅ እግል ነሓልፈኩም ቱ።